ଯେତେବେଳେ ଦହି ମୁହୁଛି ଆଉ କୃଷ୍ଣ ତାଙ୍କ ପାଖରୁ ଯେତେବେଳେ କ୍ଷୀର ପାନ କରୁଛନ୍ତି ଭଗବାନ କୃଷ୍ଣ ଆଉ କିଛି ଦୂରରେ ଗୋଟାଏ ବଡ଼ ହାଣ୍ଡିରେ ଚୁଲିରେ କ୍ଷୀରଟା ଗବ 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 ହେଇକି ଫୁଟୁଛି ଏବଂ ସେ କ୍ଷୀର ଯେତେବେଳେ ଫୁଟୁଛି ଟିକେ ଗବ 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 ଶବ୍ଦ ହଉଛି ବଡ଼ ହାଣ୍ଡିରେ ଫୁଟୁଛି ନା ଇଏ କ୍ଷୀର ପାନ କରୁ କରୁ ଭଗବାନ କୃଷ୍ଣ ବେଳେ ବେଳେ ଚାହିଁ ଦଉଛନ୍ତି ଯଶୋଦାକୁ ବେଳେ ବେଳେ ଚାହିଁକି ହସୁଛନ୍ତି ଗାଈ ମାନଙ୍କୁ ବେଳେ ବେଳେ ଚାହିଁ ଦଉଛନ୍ତି ଗୋପାଙ୍ଗନା ମାନଙ୍କୁ ଆଉ ବେଳେ ବେଳେ ଚାହିଁ ଦଉଛନ୍ତି କ୍ଷୀରକୁ ଚାହିଁ ଦେଇ କ୍ଷୀର ହାଣ୍ଡିକି ଚାହିଁ ଦେଇକି ଦାନ୍ତ ଗିଜିଡ଼ି ଦଉଛନ୍ତି କୃଷ୍ଣ କ୍ଷୀର ହାଣ୍ଡି କହିଲା ଆରେ ମତେ ଇଏ କ୍ଷତେ ହେଉଛି ମୁଁ ଫୁଟିଲେ ଥଣ୍ଡା ହେବି ଥଣ୍ଡା ହେଲେ ସକାଳେ ଉଠି ପଡ଼ିଲେ ଭଗବାନ କୃଷ୍ଣ ବଳରାମ ମତେ ଗିଲାସେ ଗିଲାସେ କ୍ଷୀର ପାନ କରନ୍ତି ହେଲେ ସକାଳ ହେଇଗଲାନି ଇଏ ମା ଯଶୋଦାଙ୍କ ଠାରୁ କ୍ଷୀର ପାନ କରୁଛି କୃଷ୍ଣ ଇଏ ତ ପେଟ ଭର୍ତ୍ତି କରି କ୍ଷୀର ପିଇ ଦଉଛି ଆଉ ସକାଳ ତ ହେଇଗଲାଣି ଆଉ ମୁଁ ଯୋଉ ହାଣ୍ଡିରେ ଫୁଟୁଛି ମତେ ଆଜି ଆଉ ଖାଇବନି ଭଗବାନ କୃଷ୍ଣ ଭଗବାନ ମତେ ଆଉ ପାନ କରିପାରିବେନି ମୋ ଜୀବନ ଆଉ ଧନ୍ୟ ହବନି ଆଜି ତ ଇଏ ସକାଳ ସକାଳ ଇଏ ଯଶୋଦାଙ୍କର କ୍ଷୀର ପାନ କରୁଛି ଆଉ ଏ ଜୀବନ ରଖିକି ଲାଭ କଣ କ୍ଷୀର ହାଣ୍ଡିର କ୍ଷୀର କହିଲା ଏ ଜୀବନ ଆଉ ରଖିବିନି ଯାଉଛି ଆତ୍ମହତ୍ୟା କରିଦେବି ଉତୁରିକି ଡେଇଁ ପଡ଼ିଲା ଚୁଲିକି କହୁଛନ୍ତି ବ୍ୟାସଦେବ ଇଏ ଉତୁରି ପଡ଼ିଲା କାହିଁକି ନା କ୍ଷୀର ଉତୁରି ଯାଉନି ସିଏ ଆତ୍ମହତ୍ୟା କରୁଛି ଚୁଲିକି ଡେଇଁକି ଭଗବାନ କୃଷ୍ଣ ଯଶୋଦାଙ୍କ ପାଖରୁ ସବୁ କ୍ଷୀର ପାନ କରି ଦଉଛନ୍ତି ଆଉ ମତେ ଖାଇବେନି କୃଷ୍ଣ ଏଇଥିପାଇଁ ଇଏ ଚୁଲିକି ଡେଇଁ ପଡୁଛନ୍ତି ଆଉ ଯେତେବେଳେ କ୍ଷୀରଟା ଉତୁରି ଗଲା କ୍ଷୀର ଉତୁରିଲାକୁ ବାସ୍ନା ହେଲାକୁ ଯଶୋଦାଙ୍କର ନାକକୁ ଚାଲି ଆଇଲା ବାସ୍ନା ଯଶୋଦା କହିଲା ଆରେ କ୍ଷୀର ହାଣ୍ଡିଟାକ ଉତୁରି ଗଲା ନା କିସ ଆରେ ଉତୁରିଗଲା ଛାଡ କହିଲେ ନା ବା ମୁଁ ପିଇବି ଆରେ ଛାଡ ମତେ କହିକି ଜୋର ସେ ପେଲି ଦେଇକି ଦୌଡ଼ି ଗଲେ ଯଶୋଦା କ୍ଷୀର ହାଣ୍ଡିଟାକ ଉଲେଇବା ପାଇଁ ଭଗବାନ କୃଷ୍ଣ କହିଲେ ତୁ ମତେ ପେଲି ଦେଇ ଫୋପାଡ଼ି ଦେଇକି ତୁ କ୍ଷୀର ହାଣ୍ଡି ଉଲେଇବା ପାଇଁ ଚାଲିଗଲୁ ତ ପୁଅ ଠାରୁ ତ କ୍ଷୀର ହାଣ୍ଡି ବଢ ଆରେ ମୁଁ ସାକ୍ଷାତ ଭଗବାନ ମୁଁ ସାକ୍ଷାତ ପରମ ବ୍ରହ୍ମ ନାରାୟଣ ତୁ ନାରାୟଣକୁ ଫୋପାଡ଼ି ଦେଲୁ ତୁ ଭଗବାନକୁ ଫୋପାଡ଼ି ଦେଲୁ ତୁ ବ୍ରହ୍ମ ବୋଲି ଜାଣି ନ ପାରିକି ଫୋପାଡ଼ି ଦେଇ ଏଇ ଦ୍ରବ୍ୟ ପଛରେ ପ୍ରକୃତି ପଛରେ ଧନ ପଛରେ ଦୌଡ଼ିଲୁ ଠିକ ଅଛି ଆଜି ମୋ ଦୂର ହାଟକୁ କେମିତି ଦହି ଦୁଧ ଲହୁଣୀ ଘିଅ ବିକ୍ରି କରିବା ପାଇଁ ବାପା ଯିବେ ଦେଖି ସେ ଚାଲିଗଲେ ଯେତେବେଳେ ଦୁଧ ହାଣ୍ଡିକି ଉଲେଇବା ପାଇଁ ଇଏ ସେ ଖୁଆ ଦଣ୍ଡକୁ କଚାଡ଼ି ଦେଲା ଦହିକି ଢାଳି ଦେଲା ମାଟି ହାଣ୍ଡି ଗୁଡାକ ବୁଇଠା ମାରିକି ଭାଙ୍ଗି ଦେଲା सब घोड़े देगी सब छेना दूध दही घीओ ढारिकी पूरा नाचिला ता ऊपर थेई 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 भगवान कुष्ट नाचिला जोसना देखला सब ढाली देला दौड़ी आसला रे किछि नाही आ मथुरा हाट को जीवा पाई किछि नाही धरी पकेले भगवान कृष्ण कहले मेंचर टुका तू इते बदमाश मुटी के हांडी उलेवा पाई चली गली तू सब नष्ट कर देलु कहले रो कुआड़े जीव गोटे दौड़ी आने छोट छुआ कुआड़े जीव अगड़ा तो पाचिरी अच्छी जीव कुआड़े दौड़ी गले गोटे दौड़ी नहीं आइले आउ दौड़ी ताकू हाथ रे बांधिले हाथ रे बांधिक नहीं कि से उदुखल रे ताको कमर रे कि गुड़े की उदुखल रे बांधी देले जसोदा जेते बेले जसोदा बांधी दउचंती उदुखल रे आउ एतकी दी आंगुली ए दी आंगुली एतकी इंचे कम हैला इंचे 1.5 इंच कहले 1.5 इंच कम हे गला आ गुटे पुणी आनले गले दौड़ी आनिबा पई फेर जुड़ी देकी जतले बांधिले सेई 2 इंच कम आ गुटे दौड़ी आनिबा पई गले फेर आ गुटे दौड़ी आनले पुणी 2 इंच कम कहले अरे पिलाटा भितरे किए राक्षस ब्रह्म राक्षस पशि जाईची जेते बांधिला को 2 इंच कम भगवान मने मने हसुचंती मते केही बांधी पारिबोनी बा मु परा जगत को बांधिकी रखीची त्रिगुण रजू करे धरी मृगीन जाति नररी राधे
ମା ଯଶୋଦା ମୁଁ ସତ୍ୟ ରଜତମ ତ୍ରିଗୁଣ ଦୌଡ଼ିରେ କଣ୍ଢେଇ ନାଚ ନଚେଇଲା ଭଳିଆ ଏ ଜଗତଟାକୁ ପ୍ରକୃତିରେ ବାନ୍ଧିକି ମୁଁ ମହାପ୍ରକୃତିରେ ନଚଉଛି। ତମେ ମତେ ବାନ୍ଧିବ, ମତେ କେହି ବାନ୍ଧି ପାରିବ ନାହିଁ। ଯେତେ ବାନ୍ଧିଲେ ବି ଦି ଆଙ୍ଗୁଳି କମ ହେଇଯିବ। ଏ ଦି ଆଙ୍ଗୁଳି କଣ ଜାଣିଛନ୍ତି? ଗୋଟେ ହେଲା ପ୍ରବୃତ୍ତି, ଗୋଟେ ହେଲା ନିବୃତ୍ତି, ଗୋଟେ ହେଲା ପାପ, ଗୋଟେ ହେଲା ପୁଣ୍ୟ। ତେଣୁ ଦି ଆଙ୍ଗୁଳି କମ ହେଇଗଲା। ଯଶୋଦା କାନ୍ଦି ପକେଇଲେ। ଯେତେ ଘର ଯାକ ଦୌଡ଼ି ଆଣିଲେ ସେ ତ ମୋଟି ଥିଲେ। ଯଶୋଦା ମା ଟିକେ ମୋଟି ଥିଲେ। ଦୌଡ଼ିଲେ ଘର ଭିତରକୁ, ଆଣିଲେ ଗୋଟେ ଦୌଡ଼ି, ଦୌଡ଼ିଲେ ଘର ଭିତରକୁ, ଆଣିଲେ ଗୋଟେ ଦୌଡ଼ି। କେତେ ବାନ୍ଧିବେ? ଝାଳ ନାଳ ଆଣ୍ଠିଏ ହେଇଗଲା। ମୁଁ କହୁଥିଲି ବାବୁ ଏଟା ଟିକେ ଘେରି ଦିଅ, ଏଟା ଘେରି ଦିଅ। ସିଏ କନା ବି ଆଣିଥିଲା ଘେରିବା ପାଇଁ ଏ ଚାରିକଡ଼ ଆଜି। ତାପରେ କହିଲେ ନା ନା ବାବା ଗରମ। ସତକୁ ସତ ମୁଁ ନେଇ ଝାଳରେ ମୋର ଗେଞ୍ଜିଟା ପୁରା ଉଦାହରଣ ପୁରା ଗାଧେଇ ଗଲିନି। ଏ ତ ମୋଟା ଲୋକ ନା, ସେ ଟିକେ ହଲିଲେ ଗାଧେଇବ। ଇଏ ଯଶୋଦା ଦୌଡ଼ିଲା, ଫେର ଦୌଡ଼ି ଆଣିଲା, ଦୌଡ଼ିଲା, ଦୌଡ଼ି ଆଣିଲା, ପୁରା ଝାଳ ନାଳ ହେଇକି ଗାଧେଇ ଗଲେ। ଯଶୋଦା ଶ୍ରମ ଝାଳ ଦେଖି ନପାରେ ଆଉ ବଳ ଯୋଖି। ଯେତେବେଳେ ମାଙ୍କର ଶ୍ରମ ଝାଳ ବାହାରିଗଲା, ଆଉ ନିଜ ବଳକୁ ଖର୍ଚ୍ଚ କଲେନି, ସେତେବେଳେ ନିଜେ ନିଜେ ବାନ୍ଧି ହେଇଗଲେ ଭଗବାନ କୃଷ୍ଣ। ହସିକି ଭଗବାନ କହୁଛନ୍ତି ମନେ ମନେ, ମା ତୁମେ ଯେ ପର୍ଯ୍ୟନ୍ତ ନ କାନ୍ଦିଥିଲ, ଯେ ପର୍ଯ୍ୟନ୍ତ ତମ ଆଖିର ଲୁହ ବହି ନଥିଲା, ସେ ପର୍ଯ୍ୟନ୍ତ ତମେ ମତେ ବାନ୍ଧି ପାରୁନଥିଲ। ମତେ ଦୌଡ଼ି ବାନ୍ଧି ପାରିବନି। ଏ ଦୌଡ଼ି ହଉଛି ଦ୍ରବ୍ୟ, ଏ ଦୌଡ଼ି ହଉଛି ପ୍ରକୃତି। ପ୍ରକୃତି ମୋର ବଶ, ପ୍ରକୃତି ମୁଁ ବଶ ନୁହେଁ। ମତେ ପ୍ରକୃତି ବଶ କରିପାରିବ ନାହିଁ। ମୁଁ କିନ୍ତୁ ମଣିଷର ବଶ ହେଇଯାଏ। ଯେତେବେଳେ ମଣିଷ ଭିତରେ ପ୍ରେମ ଆସିଯାଏ, ମଣିଷ ଭିତରେ ଭାବ ଆସିଯାଏ, ସେତେବେଳେ ମୁଁ ବଶ ହେଇଯାଏ। ଶ୍ରୀମଦ୍ ଭାଗବତରେ ଜଗନ୍ନାଥ ଦାସ ଲେଖୁଛନ୍ତି, ଭଗବାନ କୃଷ୍ଣ କହୁଛନ୍ତି ଶୁଣ ମା, ମନେ ମନେ କହୁଛନ୍ତି ଶୁଣ ମା, ମତେ କିଏ ବାନ୍ଧି ପାରିବ ଜାଣନ୍ତି? ମୋ ନାଁ ହଉଛି ଦୁର୍ଜୟ। ମତେ ଦୁନିଆରେ କେହି ବି ଜୟ କରିପାରିବ ନାହିଁ। ଶକ୍ତିରେ, ଜ୍ଞାନରେ, ସାମର୍ଥ୍ୟରେ, ସାଧନରେ, ତପସ୍ୟାରେ ମତେ କେହି ଜିଣି ପାରିବ ନାହିଁ, ପାଇପାରିବନି, ବଶୀଭୂତ କରିପାରିବନି। ମତେ କେବଳ ଜଣେ ବଶୀଭୂତ କରିବ। ଜଣେ ମୂର୍ଖ ବି ମତେ ବଶୀଭୂତ କରିପାରିବ, ଯେ ସମର୍ପଣ କରିଦେବ ମତେ ତାକୁ ମୋ ନିକଟରେ। ସେଥିପାଇଁ ଭାଗବତରେ ଜଗନ୍ନାଥ କହୁଛନ୍ତି, ଦୁର୍ଜୟ ଦେହ ମୋର ଶୂନ୍ୟ, ଭକତ ଭାବେ ମୁଁ ବନ୍ଧନ। ଦୁର୍ଜୟ ଦେହ ମୋର ଶୂନ୍ୟ, ଭକତ ଭାବେ ମୁଁ ବନ୍ଧନ। ମୁଁ ଯେ ଜଗତେ ଅଛି ଛନ୍ଦି, ଭକତ ପାରେ ମତେ ବାନ୍ଧି। ମୁଁ ଯେ ଜଗତେ ଅଛି ଛନ୍ଦି, ଭକତ ପାରେ ମତେ। ମୁଁ ଜଗତରେ ଛନ୍ଦିକି ରହିଛି ସବୁଆଡେ ତନ୍ତୁ ଭଳିଆ। ଭକ୍ତ କିନ୍ତୁ ମତେ ବାନ୍ଧି ପାରେ। ଯଶୋଦା ବାନ୍ଧି ଦେଲେ। ପେଟରେ କି ଗୋଟେ ଦୌଡ଼ି ଜାରିକି ବାନ୍ଧି ଦେଲେ, ଆଉ ସେ ଉଦୁଖଳ ରଖି ବାନ୍ଧି ଦେଲେ। ତେଣୁ ସେଇଦିନ ଯଶୋଦା ପେଟରେ ଦୌଡ଼ିରେ ବାନ୍ଧିକି ଉଦୁଖଳରେ ବାନ୍ଧି ଦେଇଥିଲେ ବୋଲି ସଂସ୍କୃତରେ ପେଟକୁ କୁହାଯାଏ ଉଦର, ଦୌଡ଼ିକି କୁହାଯାଏ ଦାମ ବା ଦାମନା ବୋଲି କୁହାଯାଏ ଦୌଡ଼ିରେ ସଂସ୍କୃତରେ। ତେଣୁ ଦାମୋଦର, ଦାମ ଉଦର, ଦାମୋଦର। ତେଣୁ ଏ ମାସର ନାଁ ହଉଛି ଦାମୋଦର ମାସ ବା କାର୍ତ୍ତିକ ବ୍ରତ କରୁ। ବାନ୍ଧିଦେଲେ ଉଦୁକଳରେ ଯଶୋଦା, ବାନ୍ଧି ତ ଦେଲେ। ଭଗବାନ ଚୁପକି ରହିଲେ। ଯଶୋଦା ଚାଲିଗଲେ କାମ କରିବା ପାଇଁ। ଆଉ ଯେତେବେଳେ କାମ କରିବା ପାଇଁ ଚାଲିଗଲେ, ଭଗବାନ କୃଷ୍ଣ ଆଡକୁ ସାଡକୁ ଚାହିଁଲେ, କହିଲେ ଆରେ ମତେ ଇଏ ଦୌଡ଼ିଟାରେ ବାନ୍ଧି ଦେଇ ଚାଲିଗଲେ, ପାରିବ ଏ ଦୌଡ଼ି ସମ୍ଭାଳି ମତେ? ମୁଁ ମହାମରୁ ମୁଁ ବିଶ୍ୱ ପିତା, ବିଶ୍ୱେଶ୍ୱର, ପରମ ଶକ୍ତିମାନ ମୁଁ, ମତେ ଇଏ ପାରିବ? ଟିକେ ଟାଣିଲେ ଦୌଡ଼ିଟାକ, ଦେଖିଲେ ଛିଣ୍ଡିଯିବ। ପୋଚା ଦୌଡ଼ିଟା, ଦହି ମୁହାଁ ଦୌଡ଼ିଟା ଛିଣ୍ଡିଯିବ। କହିଲେ ଦୌଡ଼ିଟା ଯଦି ଛିଣ୍ଡିଯିବ, ଯଶୋଦା ପୁଣି ଆସିକି ମତେ ପୁଣି ବାନ୍ଧିବେ, ପୁଣି ଦୌଡ଼ିବେ, ପୁଣି କାନ୍ଦି ପକେଇବେ। ମଣିଷ କାନ୍ଦି ପକେଇଲେ ଭଗବାନ ଖୁସି ହେଇଯାଆନ୍ତି। ମଣିଷର ସର୍ବଶ୍ରେଷ୍ଠ ସାଧନା ହଉଛି ଲୁହ। କାହିଁକି ଜାଣନ୍ତି? ଆମ ଦେହରେ 6ଟା ଚକ୍ର ଅଛି। ମୂଳାଧାର ଚକ୍ର, ସ୍ୱାଦିଷ୍ଠାନ ଚକ୍ର, ମଣିପୂରକ ଚକ୍ର, ବିଶୁଦ୍ଧ ଚକ୍ର, ଏମିତି 6ଟା ଚକ୍ର ଅଛି। ଏଇ ଆଜ୍ଞା ଚକ୍ର ପର୍ଯ୍ୟନ୍ତ। ଏଇ ଯୋଉ 6ଟା ଚକ୍ରରେ
तृतीय चक्र हूँ नाभि, चतुर्थ चक्र हूँ हृदय, पंचम चक्र हूँ कंठ, षष्ठ चक्र हूँ ललाट, आउरी दीटा चक्र अच्छी ऊपर को अच्छी वेदरे वर्णना कराई। यही चक्र मानकर सब गोटे गोटे देवता अछंती। प्रथम चक्र अछंती गणेश, द्वितीय चक्र अछंती दुर्गा, तृतीय चक्र नाभि अछंती ब्रह्मा, तापरे एठी अछंती हृदय रे विष्णु बा कृष्ण, कंठ चक्र अछंती शिव। आम आखिरु जतेले लुह झरिबो केमती झरिबो ना एमती झरिबो, एठी आसीबो एई आडे झरिबो, कंठरे पड़िबो, कंठरे झरिबो जतेले शिवंकर अभिषेक हेइ जिवो, तापरे झरी झरी छाती के आसीबो, छातीटा जतेबेला हमर लुहरे भिजी जिवो, एठी विष्णु अछंती, विष्णु पाई जिवे हमर तांकरी अभिषेक हेइ जिवो, आ धीरे धीरे नाभि आडकु चाली जिवो। भगवान खुशी हेइ गले। ये जलरे गंगा जलरे से खुशी होंतिनी, से खुशी होंती कौठी ए आखिर लुहरे। ए लुह जते बेले झरी जीव भगवान सेटाला गंगा जमुना, गंगा जमुना मो आखिरी झरी गले भगवान खुशी हेइ जिवे। तेणु जसुदा कांदी पकेइलारु से बांधी हेइ गले, टिके टाणिले कड़मड़ डाकिला दौड़ीटा, कहला दौड़टा जदि छिंडेई देबी पुणी जसुदा माँ मनरे दुख हबो। तेणु इमिति टिके हाथटा बजेई देले उदघटा गड़ी पड़ला, आ गोलटा गड़ी पड़े से गड़ी गड़िका चलो पकारे। तेणु गड़ी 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 उदखल आगू आगू गला, जिते उदखलटाक गड़ी गड़िका आगू आगू गला भगवान हाकुड़ी हाकुड़ी गले, सी टे गड़ी गला आउ टे हाकुड़ी हाकुड़ी गले। गोटे मजा नागिला खेलवाई, गड़ी गड़ी हाकुड़ी हाकुड़ी कि बारंडा को चली गले, रास्ता आड़ को चली गले। गेट पाखे एडिकी मुटा मुटा दीटा ये अच्छी अर्जुन गच अच्छी ना नहीं अच्छी, एडिकी मुटा मुटा दीटा अर्जुन गच थिला, बहुत बड़ अर्जुन गच आ फांक थिला एतिकी, गोटे पिला गली जाई पारिबो ता भितरे एतिकी फांक थिला। सेई फांक भितरे भगवान कृष्ण गली गले आर पटकू, भगवान चली गले आर पटकू, उदखलटा लागिगला गछ संधि कि जाई पारलानी। भगवान सेपटे उदुखल एपटे मझिरे रहिला एड़े मुटा मुटा गछ, सुखिला दिन भगवान टिके टाणिले हाकुड़ी हाकुड़ी, कहले जदि टाणीबी दौड़ी छिंडिबो, दौड़ी की जदि न छिंडेबी ए उदुखल पत्थर चुना हो, पत्थर को चुना करिबिनी कौन करी एकाथरे मारिले झिंके जे दौड़ी छिंडिलानी, गछ दिटा उपुड़ी गला, जांला अर्जुन गछ उपुड़ी गला दुमदाम की पड़ला। आजिकाली विज्ञान को विश्वास करिवो, ये पचा दौड़ी का छिंडी गला, गछ उपुड़ी गला, पचा दौड़ी छिंडिलानी, गछ उपुड़ी गला, उदुखल किछि हेलानी, गछ उपुड़ी गला। ये दौड़ी की दौड़ी तो पचा दौड़ी बांधिले, एटा केबे विज्ञान विश्वास करिवनी। हां एटा की दौड़ी ना ये भावर दौड़ी, ये प्रेमर दौड़ी, ये जसुदांकर स्नेह श्रद्धार प्रेम भक्तिर दौड़ी। भगवान कहले मु भक्तिर दौड़ी छिंडई पारिबिनी, भारी शक्तिशाली, किंतु मु उपड़ी देवी तम जीवनर दीटा गछ। की गछ? अर्जुन गछ। तुम्हें जन्म जन्मांतर कुटी कुटी जन्म रे जेते बाघ भालू सिंह हाथी मनीष कुकुर जेते जन्म पाइच, जेते सब यक्ष रक्ष गंधर्व किन्नर जन्म पाइच, जेते सब पाप करिच पुण्य करिच, एई पाप पुण्य जेते सब अर्जन करिच, एई अर्जन करितिबा कर्मर अर्जुन गछ को मु तुमर उपड़ी देबी, अर्थात तुमको पाप पुण्य रु मुक्ति करदेवी, मते तुम्हें पाइजिब, समस्त पाप को भी मु ध्वंस करदेवी, समस्त पुण्य को भी मु ध्वंस करदेवी। तेणु ये गछटा उपुड़ी गला आम जीवनर गछ। कि गछ? पापर वृक्ष, पुण्यर गुप्य संसारर वृक्ष उपुड़ी गला। श्रीमद भगवत गीता रे 15 अध्याय रे पुरुषोत्तम जुगरे लेखाई संसार हूँ गोटे गछ, अस्वस्थ गछ। आम बर अस्वस्थ कथा पढ़ुनी ना कार्तिक माध्यम क्या ना अस्वस्थ गछ। अस्वस्थ माने लेखाई गीतार प्रथम श्लोक 15 अध्याय ऊर्ध्वमूलमध शाखम अस्वस्थ प्राहुरद्ययम छंदांसि जस्य पर्णानि दस्तं वेद स वेदवित्। ए संसार होती गोटे गछ, ए गछर ना होची अस्वस्थ। अस्वस्थ माने अ माने नुहे, खिया अखिया, ओ माने नुहे नेगेटिव, स्वस्थ स्व माने आसंता काली, संस्कृत रे स्व तने माने आसंता काली, स्व शब्द अर्थ होची आसंता काली संस्कृत रे। आउ थ माने स्थिर नुहे, जहा आसंता काली पाई स्थिर नुहे, अस्थिरता संसार। या ना संसार कहीं गेला संसरती इति संसार, जे सब बेले चल चंचल हुए ता ना संसार। या ना होची दुनिया, दीटा निया भितर आमे बंची से जुगु या ना दुनिया।
ଯେତେବେଳେ ଜନ୍ମ ହେଲେ ଅନ୍ତୁଡ଼ି ଶାଳରେ ଜଳିଲା ନିଆଁ, ଯେତେବେଳେ ମରିଯିବା ଶ୍ମଶାନରେ ଜଳିବ ନିଆଁ। ଏଇ ଏ ନିଆଁରୁ ସେ ନିଆଁ ଭିତରେ ଆମ ସଂସାର ବୋଲି ୟାର ନାଁ ହଉଛି ଦୁନିଆ। ୟା ନାଁ ହଉଛି ଦୁନିଆ। ଭଗବାନ କହିଲେ ଏଇ ଯୋଉ ଦୁନିଆ, ଏଇ ପାପ ପୁଣ୍ୟ ପ୍ରବୃତ୍ତି ନିବୃତ୍ତି ଦିଟା ଗଛକୁ ମୁଁ ପଡ଼ି ଦେଇ ମତେ ପାଇଯିବ, ମୁଁ ମୋ ଭିତରେ ପଶିଯିବ, ମୁଁ ତାକୁ ନିଜକୁ ପ୍ରଦାନ କରିବି। ଗଛ ଉପୁଡ଼ି ଗଲା, ଧୁମଧାମ କି ପଡ଼ିଲା ଗଛ। ଗଛ ଭିତରୁ ଦି ଜଣ ଦିବ୍ୟ ପୁରୁଷ ବାହାରି ପଡ଼ିଲେ। ଦିବ୍ୟ ପୁରୁଷ ହାତ ପିନ୍ଧିଛନ୍ତି ଫୁଲମାଳ, ମୁକୁଟ ପିନ୍ଧିଛନ୍ତି, ଅତି ସୁନ୍ଦର ତାଙ୍କର ରୂପ ବାହାରି ପଡ଼ିକି ହାତ ଯୋଡ଼ି ଠିଆ ହେଇଗଲେ। ଏ ଗଛ ଭିତରେ କିଏ ଥିଲେ? ଜଣେ ହେଲେ ମଣିଗ୍ରୀବ, ଆଉ ଜଣଙ୍କ ନାଁ ହେଲା ନଳ କୁବେର। ଇଏ ଦି ଭାଇ, କୁବେରର ଦି ପୁଅ। ଇଏ ଥରେ ଯୋଉ ଗାଧଉଥିଲା ବେଳେ ନାରଦ ଋଷି ଆଉ ଜଣେ କିଏ ଋଷି ଗାଧଉଥିଲେ, ଗାଧେଇଲା ବେଳେ ତାଙ୍କ ଉପରକୁ ପାଣି ଛାଟିଲେ। ପାଣି ଛାଟିଲେ, କହିଲେ ବାବାଜୀ ଆସିଛି ଗାଧେଇତେ। ବାବାଜୀ ଏମିତି ଥଟ୍ଟା କଲେ, ଧନୀ ଘର ଛୁଆ ନା, ଧନୀ ଛୁଆ। ଯେତେବେଳେ ଥଟ୍ଟା ଯେତେ କଲେ, ଆରେ ତୁମେ ଗୁଡା ଜଡ ବୁଦ୍ଧି ଗୁଡାକ, ତୁମର ମଣିଷ ବୁଦ୍ଧି ନାହିଁ, ଜୀବ ବୁଦ୍ଧି ନାହିଁ, ଯାଅ ଜଡ ହେଇଯିବ, ଗଛ ହେଇଯିବ, ଯାଅ। ହାତ ଧରି ଯୋଡ଼ି ପକେଇଲେ, ସେ ପଡ଼ିଗଲେ ଋଷିଙ୍କ ପାଦ ତଳେ। କହିଲେ ଆମକୁ ବଡ଼ ଅପରାଧ ହେଇଗଲା, ଆମକୁ କେମିତି ଉଦ୍ଧାର ହେବା? ନା ଭଗବାନ ଯେତେବେଳେ ଆସିକି ତମ ଦେହରେ ଘଷି ହେଇକି ଚାଲିଯିବେ, ତମେ ସକଳ ପାପରୁ ଉଦ୍ଧାର ହେଇଯିବ। ସେ ଦି ଜଣ ବାହାରି ପଡ଼ିଲେ, ଆଉ ଗୋଟାଏ ସ୍ତୁତି କଲେ। ଏଇ ସ୍ତୁତିଟା ଏତେ ଗୁରୁତ୍ୱପୂର୍ଣ୍ଣ ଭାଗବତରେ ଯେ ପ୍ରତ୍ୟେକ ବୈଷ୍ଣବ ମାନେ, ବଡ଼ ବଡ଼ ସାଧୁ ସନ୍ଥ ବୈଷ୍ଣବ ମାନେ ଏଇ ସ୍ତୁତିକି ହିଁ ପ୍ରତ୍ୟେକ ଦିନ ସ୍ମରଣ କରନ୍ତି କାର୍ତ୍ତିକ ମାସରେ। ଆଉ ଯୋଉ ସ୍ତୁତି କରିଥିଲେ, ସେ ସ୍ତୁତିରେ ଯାହା ଯାହା ଲେଖା ହେଇଛି କାର୍ତ୍ତିକ ମାସରେ ତାକୁ ପାଳନ କରାଯାଏ। ଦାମୋଦର ବ୍ରତରେ ମୁଁ ଖାଲି ଗୋଟିଏ ଶ୍ଲୋକ ଆଜି କହୁଛି, ସେ ଶ୍ଲୋକଟି କଣ? ବହୁତ ସୁନ୍ଦର ଶ୍ଲୋକ। ବାଣୀ ଗୁଣାନୁକଥନେ ଶ୍ରବଣ କଥାୟା ହସ୍ତৌ च कर्मसु मनस्तव पादयुर्न शिरस्तव निवास जगत प्रणामे। अति सुंदर कथा ये श्लोक रे। प्रथमे कौन कहले? बाणी गुणानु कथने। मोर बाणी मोर कथा सबु बेले तमर गुणगान करू, यही बर दियंतु। मोर कथा बा मोर बाणी सबु बेले तुम गुणगान करू, सबु बेले भगवान कर कथा कहू। बाणी गुणानु कथने श्रवणौ कथाया। मो कान सबु बेले प्रत्येक दिन चेष्टा करू तुम कथा सुनिबा पाई। जेते बेले भी समय पाइबी तमरी कथा सुनिबी। इटा द्वितीय वर मते दियंतु। तृतीय हूँ हस्तौच कर्मसु। मो हाथ रे केवल तुमरी काम करी, तुम पाई चंदन गुरेबी, तुम पाई तुलसी पत्र तुलिबी, आलती करी, आउ तुमरी पाई फूल माल गुंथिबी। ए हाथ रे तुमरी काम जेते दूर पारिबी अधिक रु अधिक करी। हस्तौच कर्मसु मनः तब पादयुर न। आम मानकर मन सबु बेले तुमरी पाद पद्मरे थाऊ। स्मृत्या निवास जगत प्रणामे। स्मृत्या शिरस्तव निवास जगत प्रणामे। मोर जो स्मरण शक्ति मन आपण सबू भितरे अछंती, ए कथा को विश्वास करी मु जहा को देखिबी प्रणाम जेमती करिबी। बड़ी नम्रता मते दियो। वैष्णव माने प्रणाम करंतीनी। वैष्णव आ गोटे वैष्णव को देखिले लंब होगी पड़ जाए। ये छोट बड़ न था। वैष्णव को देखिले, वैष्णव बाबाजी की देखिले ये ताकू लंब होगी पड़े, सी ताकू लंब होगी पड़े। यहीटा हूँ नम्रता। से भागवतर प्रथम पद कौन? नमई नृसिंह चरण अनादि राधे। नमई नृसिंह चरण अनादि परम कारण। श्रीमयी नृसिंह चरण नमई नृसिंह चरण अनादि परम कारण।
स्वामीजी को एभली वीडियो को देखिया पई एई चैनल को सब्सक्राइब शेयर आउ लाइक करंतु।